ଅଛନ୍ କେନ୍ତା ରେ? ନାଇଁ ନ ଲାଗୁଛି ରେ। ଆରେ, ଆରେ, ଜଲଦି କରି ଆ। ହୁଲିଆ ରେ, ହୁଲିଆ। କେନ୍ତା ବୋ ଭୁକା କୁକୁର ଲେଖା ଖାଲି ସକାଳୁ ହଉଛ? ସମ୍ବଲପୁରିଆ ପିଲା ଆର୍ କାଁ କରି ହିନ୍ଦୀ କଥା କହୁଛୁ ରେ? ତୁ ଯା ରେ, ବିବି। ଯା, ଦେଖି ନା ମୁଁ ତତେ। ହଁ, ଯା। ଯା, ଯା, ଯା। ଆମକୁ ଇଟା ଗୁଣ୍ଡ, ପଥର ଗୁଣ୍ଡ ଆର୍ ଖାର୍ ମଖାମା, ଚାଲ୍, ଯିମା ଚାଲ୍ ନେଇ। Oh, no, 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 no. ମନେ କର ଦୋ, ଏମନକୁ ମଖାମା ନ ଏକା, ଆମକୁ ରଙ୍ଗ ମଖଉଛନ୍। ବୁଆର ବୁରା ପିଜା ବାଲା ତଲେ ଆସ। ଦେଖମା ଆସ। କାଣା କରୁଥିଲୁ ରେ? ତୋର ବୁଆ ଗୁରସ୍ ପିଇବ ବୋଲି ତୁକୁ କାଣା ଭାବି କରି କହିଲୁ ରେ? ଗୁରସ୍ ପିଇବ ଆର୍ ଶକ୍ତିମାନ ହେବ, ବୁଦ୍ଧିମାନ ହେବ, ଆର୍ କାଁ କାଁ ମାନ ବି ହେବ ବୋଇଲେ ହେଇଯିବ। ଏ, ଗୁଟେ ଯୁଡ଼ିଆ ଏବେ ବାଇ ଲାଗୁଥିଲା ମତେ। ଇଟା ତ ଗ୍ୟାଙ୍ଗ ଧରିକରି ପଲେଇ ଆଇଛନ୍। ଚୁଡ଼ି ଓରେ ରେ, ମୁଇଁ ଅଛେଁ। ଏଇନି କେ ହଉଛ? କାଣା ପାଇବ? ଏ ରଙ୍ଗ ମକାମି ବୋଲିକରି ହେଇଯାଏ ଇଟା। ଏ ବିବି, କେନ ଅଛୁ ରେ? ଉପର କେ କାଣା ଡୁମୁଛୁ ବୋ, ତଲକେ ଟିକେ ଡୁମ। ନାଇଁ ଦିଶବାର୍ ଯେ ରେ ତେ? ଉପରେ କାଣା ଠକୁଛୁ ବୋ, ତୋର ଗୋଡ଼ ତଲକେ ଦା। ଜିତୁ। ଏ, ଚାଲ୍ ଯିମା ଚାଲ୍, ଜଲଦି କରି। ତାପରେ ଚଲଉଛୁ ବୋ। ସାଇକେଲ ବି ଚଲେଇ ଲାଗିବ, ଏନ୍ତା ହଉଛେ ଯେ। କେନ୍ ଗଲେ ବୋ, ତାଲା ଦିଆ ନି ଯେ? ଇ ଘର ଆମ ସିକ୍ୟୁରିଟି ଗାର୍ଡ। ଏଟା କେନ୍ତା ସିକ୍ୟୁରିଟି ଗାର୍ଡ ଏ? ଚାଲ୍ ଦେଶୀ ହୋଲି ମାଖମା ନ, ଦୁକାନ ତ ବନ୍ଦ ହେଇଛେ, ଚାଲ୍, ଚାଲ୍। ଏକ ନମ୍ବର, ଏକ ନମ୍ବର, ପୁରାପୁରି ଏକ ନମ୍ବର, ଏକ ନମ୍ବର, ଏକ ନମ୍ବର, ଏକ ନମ୍ବର, ଏକ ନମ୍ବର।